ܗܬܐ ܙܡܝܢܘܬܐ ܝܐ ܠܝ ܥܠܝܡܘܬܐ ܣܘܪܝܝܬܐ. ܐܘ ܚܘܝܕܐ ܣܘܪܝܝܐ ܬܒܝܠܝܐ ܚܕܬܐ ܡܫܬܐܣܠܗ Suwa Youth Academy، ܐܘ ܡܕܪܫܬܐ ܠܝ ܥܠܝܡܘܬܐ. ܡܐ 4 ܗܠ 6 ܒܘ ܝܪܚܐ ܕ3، ܐܘ ܕܐܕܪ، ܐܝ ܡܕܪܫܬܬܐ ܟܡ ܚܕܪܐ ܐܘ ܠܘܡܕܐ ܩܕܡܝܐ ܒܘ ܠܫܢܐ ܣܘܪܝܝܐ، ܥܠ ܐܝ ܗܝܘܬܐ، ܐܝ ܦܘܠܝܛܝܩܐ ܘܐܝ ܡܕܒܪܢܘܬܐ ܣܘܪܝܝܬܐ، ܓܘ ܣܬܘܕܝܘ ܕܣܘܪܝܐ ܣܬ ܓܘܬܪܣܠܘ ܒܐܠܡܢܝܐ. ܗܠܡܐ ܥܠܝܡ̈ܐ ܘܥܠܝܡ̈ܬܐ ܡܐ ܗܘܠܢܕܐ، ܒܠܟܝܩܐ، ܦܪܢܣܐ ܘܐܠܡܢܝܐ ܐܝ ܓܪܒܝܝܬܐ ܕܗܘܐ ܠܢ ܦܪܣܬ ܕܝܠܦܝ ܥܠ ܬܠܬ ܣܦܘ̈ܬܢܝ. ܟܐ ܒܝ ܬܪܓܡܐ، ܦܝܠܡܘܟܪܝܐ ܘworkshop. ܥܡ ܓܒܐ ܕܗܪܘܓܢܝ ܝܐ ܡܬܫܟܬܐ ܟܬܒ̈ܐ ܚܓܐ ܠܐ ܡܛܝܒ̈ܐ ܐܘ ܚܕܝܪ̈ܐ، ܥܡ ܐܝ ܓܘܕܐ ܬܕܡܘܪ، ܥܡ ܐܘ ܙܡܘܪܐ ܡܝܩܪܐ ܐܝܕܝܢ ܨܠܝܒܐ. ܐ ܫܪ̈ܛܬ ܕܐ ܡܛܝܒ̈ܐ ܐܘ ܚܕܝܪ̈ܐ ܕܗܪܓܐ ܗܢܝ ܝܢܐ: ܚܓ ܠܐܙܡ ܕܗܘܐ ܒܘ ܥܡܪܐ ܡܐ 18 ܫܢ̈ܐ ܗܠ 35 ܫܢ̈ܐ. ܟܠ ܡܫܬܬܦܢܐ ܓܠܐܙܡ ܕܐܒܐ ܒܠܚܘܕ 15 ܐܘܪܘ ܒܘ ܠܠܝܐ ܕܐܬܐ ܠܘ ܠܘܡܕܐ. ܡܩܡ ܕܚܓ ܟܐ ܒܐ ܡܫܬܬܦ، ܟܠ ܢܫܐ ܓܠܐܙܡ ܕܡܝܩܝܕ ܪܘܚܗ ܗܠ 25 ܒܘ ܝܪܚܢܐ ܕܫܒܛ ܒܘ email ܠyouthacademy@suwango.org. ܥܠ ܗܘܟܐ ܡܩܝܕ ܪܘܚܝܟܘ ܕܠܐ ܟܠܝܐ ܠܓܢ ܕܠܐ ܚܣܪܝܬܘ ܐܝ ܦܪܣܬ ܕܡܫܬܬܦܝܬܘ. ܠܫܘܐܠ̈ܐ ܘܪ̈ܢܝܐ ܟܬܒܘ ܠܢ email. ܡܘܕܥܢܘܬܐ ܪܘܚܬܐ ܥܠ ܐܝ ܣܦܘ̈ܬܬܐ، ܩܪܝܘ ܐܝ ܙܡܝܢܘܬܐ ܒܦܬܝܕܢ. ܟܕ ܡܦܨܘܚܝܢܐ ܕܫܡܥܝܢܐ ܡܕܐ ܡܢܘܟ ܥܠ ܩܪܝܒܐ. ܡܕܪܫܬܐ ܠܝ ܥܠܝܡܘܬܐ ܕܘ ܚܘܝܕܐ ܣܘܪܝܝܐ ܬܒܝܠܝܐ.